ତ ଭାଇମାନେ, ଭୁବନେଶ୍ୱରନୁ 27 କିଲୋମିଟର ବାଇକ୍ ରାଇଡିଂ କରିକିରି ଆସ୍ଲା ପରେ ଆମେ ପହଞ୍ଚିଲୁ ବଡ଼ ଖୋର୍ଦ୍ଧା। ଆଉ ବଡ଼ ଖୋର୍ଦ୍ଧାନୁ ଲେଫ୍ଟ ସାଇଡ୍ ଆଡ଼େ ବରୁଣେଇ ଯିବାର୍ ଲାଗି ରାସ୍ତା ଅଛେ। ବରୁଣେଇ ପୀଠ, ବରୁଣେଇ ଆଉ କରୁଣେଇ, ଯେନ୍ଟା କି ବରୁଣେଇ ପର୍ବତର ତାର ତଲେ ଅଛେ। ଚାଲୁନ୍ ଯିମା ତାହେଲେ ସେ ଜାଗାକେ। ଇଟା ଦେଖୁନ୍, ରାଇଟ୍ ସାଇଡ୍ ଆଡ଼େ ଗୁଟେ ପାର୍କ ଅଛେ ଛୁଆମାନଙ୍କର ଲାଗି। ଆଉ ସେଟା ଆଗରେ ବରୁଣେଇ ପାହାଡ଼ଟା ଦେଖାଯାଉଛେ। ବରୁଣେଇ ତଲକେ ଆମେ ପହଞ୍ଚି ଗଲାନୁ। ଇଟା ସାମ୍ନା ଆଡ଼େ ଗୁଟେ ବୋର୍ଡ ଦେଖାଯାଉଛେ। ବୋର୍ଡ ଲେଖା ହେଇଛେ ବରୁଣେଇ ପୀଠ 0 କିଲୋମିଟର। ଫାଇନାଲି ଆମେ ବରୁଣେଇ ପୀଠକେ ପହଞ୍ଚି ଯାଇଛୁ। ଏ ଦେଖୁନ୍, ବୋର୍ଡ ଲେଖା ଅଛି ବରୁଣେଇ ଆଉ କରୁଣେଇ ପୀଠ। ଚାଲୁନ୍ ତାହେଲେ ଯିମା, ଦେଖମା କାଣା ଅଛି ସେନେ। ଇଟା ସେ ବରୁଣେଇ ପୀଠର ବାଟଟା, ଗେଟଟା। ସିଢ଼ି ଗୁଡ଼ା ଅଛି। ସିଢ଼ି ଗୁଡ଼ା ଚଢ଼ି ଚଢ଼ି ଉପରକେ ଯାଇକେ ପଡ଼ବା। ଇ ବରୁଣେଇ ପାହାଡ଼ ବିଷୟରେ ତ ଆପଣମାନେ କିଛି କିଛି ଜାନିଥିବେ। ଇଟା ଯେତେବେଲେ ଆମର୍ ପହିଲ ପାଇକ ବିଦ୍ରୋହ ହୋଇଥିଲା, ସେ ଟାଇମରେ ବରୁଣେଇ ପାହାଡ଼ର ବିଷୟରେ ଜାନିଥିବେ। ଇଟା ସେ ବରୁଣେଇ ପାହାଡ଼େ, ଯେନେ ଇଂରେଜ ମାନଙ୍କର ସାଙ୍ଗେ ପାଇକ ମାନଙ୍କର ଯୁଦ୍ଧ ହୋଇଥିଲା। ଯେତେବେଲେ 1803 ମସିହାରେ ଇଂରେଜ ମାନେ ଓଡ଼ିଶା ଆକ୍ରମଣ କଲେ, ସେ ଟାଇମରେ ଖୋର୍ଦ୍ଧାଗଡ଼ର ରାଜା ଥିଲେ ଦିବ୍ୟସିଂହ ଦେବ। ଇଂରେଜ ମାନଙ୍କ ସାଙ୍ଗେ ଯେତେବେଲେ ଯୁଦ୍ଧ ହେଲା ତାଙ୍କର, ସେ 1803 ମସିହାରେ ନ ତାଙ୍କର ମୃତ୍ୟୁ ହେଇଗଲା। ତାପରେ ତାଙ୍କର ନାବାଳକ ପୁତ୍ର, ମାନେ ଯାହାକି 18 ବରଷ ନାଇଁ ହେଇଥାଇ ନା, ଦ୍ୱିତୀୟ ମୁକୁନ୍ଦ ଦେବ ରାଜା ହେଲେ ଖୋର୍ଦ୍ଧାଗଡ଼ର। ସେ ଟାଇମରେ ଖୋର୍ଦ୍ଧାଗଡ଼ ଥିଲା, ମାନେ ଓଡ଼ିଶାର ଶେଷ ଲାଷ୍ଟ ସ୍ୱାଧୀନ ଗଡ଼ ଥିଲା। ବାକି ସବୁ ଓଡ଼ିଶାର ସବୁ ଗଡ଼ ମାନକେ ମାନେ ନିଜର ଅଧୀନକେ ନେଇ ଯାଇଥିଲେ ନ ଇଂରେଜ ମାନେ। ତାପରେ 1804 ମସିହାନେ ଜୟୀ ରାଜଗୁରୁ ସାଙ୍ଗେ ଯୁଦ୍ଧ ହେଲା ଆମର ଇଂରେଜ ମାନଙ୍କର। ଆଉ ଇଂରେଜ ମାନଙ୍କର ଯୁଦ୍ଧ ହେଲା ପରେ ଗୋଟେ ସନ୍ଧି ହେଲା ତାଙ୍କର ସାଙ୍ଗେ। ଖୋର୍ଦ୍ଧାକେ ଚାରିଟା ପ୍ରଗଣା ଆଉ 1 ଲକ୍ଷ ଟଙ୍କା ସେମାନେ ମାନେ ଭରଣା ଦେବେ। କିନ୍ତୁ ଇଂରେଜ ମାନେ ତାଙ୍କର ଯେନ୍ ସନ୍ଧି ହେଇଥିଲା, ସେ ହିସାବନେ ଏମାନଙ୍କୁ କିଛି ପଇସା, ଚାରିଟା ପ୍ରଗଣା ନାଇଁ ଫେରାଲେ କି 1 ଲାଖ ଟଙ୍କା ବି ନାଇଁ ଦେଲେ। ଆଉ ଏଥିରେ ମାନେ ଯେନ୍ଟା ସନ୍ଧି ହେଇଥିଲା, ହିସାବନେ ଦେବାର କଥା, ଦେଲେନି। ଏଥି ଜୟୀ ରାଜଗୁରୁ ରାଗିକିରା, କାହିଁକି ଯେତେବେଲେ ମୁକୁନ୍ଦ ଦେବ ରାଜା ଥିଲେ, ସେ ନାବାଳକ ଥିଲେ ନା, ବୋଇଲେ ସବୁ ରିସ୍କ ଜୟୀ ରାଜଗୁରୁ ଉପରକେ ପଲେଇ ଆସିଥିଲା, ଯୁଦ୍ଧ କରବାର କି ମାନେ ଇଏଟା ଚଲାବା, ରାଜ୍ୟକେ କେନ୍ତା ଚଲାବେ, କାଣା ଚଲାବେ, ହେଲେ ସବୁ ରିସ୍କ ଜୟୀ ରାଜଗୁରୁ ଉପରକେ ପଲେଇ ଆସିଥିଲା। ଇଟା ଗୋଟେ ଦେଖୁନ୍, ସାଇଡ୍ ଆଡେ ଗୋଟେ କୁଣ୍ଡ ଅଛି। ଉପରୁ ଯେନ୍ ଝରଣା ଅଛେ, ସ୍ୱର୍ଣ୍ଣ ଗଙ୍ଗା ଝରଣା ନା, ସେ ଝରଣା ନୁ ଆସୁଥିବାର ପାଏନ୍ ଗୁରା ଏନେ ଷ୍ଟୋରେଜ ହେଇକିରା ତଲ୍ ଦି ଯାଉଛେ। ତାପରେ ମୁଇଁ କାଣା କହୁଥିଲି କି ଜୟୀ ରାଜଗୁରୁ ଉପରେ ନିକେ ତ ସବୁ ପଲେଇ ଯାଇଥିଲା। ଯେତେବେଲେ ସନ୍ଧି ନେ ଇଂରେଜ ମାନେ ନି ଦେଲେ ଖୋର୍ଦ୍ଧାକେ ଚାରିଟା ପ୍ରଗଣା ଆଉ 1 ଲାଖ ଟଙ୍କା, ସେତେବେଲେ ଜୟୀ ରାଜଗୁରୁ ରାଗିକିରା ଇଂରେଜ ମାନଙ୍କର ଗୁଟେ ପିପିଲି, ପୁରୀ ପିପିଲି ଠାନେ ଗୁଟେ ତାଙ୍କର କ୍ୟାମ୍ପ ଥିଲା। ସେନେ ଇଂରେଜ ସୈନ୍ୟ ମାନକେ ଆକ୍ରମଣ କରିକିରା ବହୁତ ଅସ୍ତ୍ର ଶସ୍ତ୍ର ଲୁଟି ନେଇଥିଲେ। ଏଥି ଇଂରେଜ ମାନେ ରାଗି ଯାଇକିରା କଲିକତା ନୁ ତାଙ୍କର ଫୋର୍ସ ମଗେଇଥିଲେ ଆଉ ଖୋର୍ଦ୍ଧା ଗଡ଼କେ ଆକ୍ରମଣ କରିଥିଲେ। ଯେନ୍ଟା କି ଇ ବରୁଣେଇ ପାହାଡ଼ ତଲେନୁ ସେ ଯୁଦ୍ଧଟା ହେଇଥିଲା। ସେତେବେଲେ ଜୟୀ ରାଜଗୁରୁ ଯେନ୍ ରାଜା ଥିଲେ ମୁକୁନ୍ଦ ଦେବ, ତାଙ୍କୁ ଗୁଟେ ଗୁପ୍ତ ସୁଡ଼ଙ୍ଗ ଦେଇକିରା ପୁରୀର ଗଙ୍ଗା ମାତା ମଠକେ ପଠେଇ ଦେଇଥିଲେ। ଯେହେତୁ ନାବାଳକ ଥିଲେ, ସେ ଯୁଦ୍ଧ କରି ନି ପାରିଥିତେ, ସେଥିର୍ଲାଗି ଇଂରେଜ ମାନଙ୍କଠୁ ବଞ୍ଚାବାର ଲାଗି ସେ ଉପରକେ ନେଇ ଦେଇଥିଲେ। ତାରପରେ କେତେ ଦେଶଦ୍ରୋହୀ ମାନଙ୍କ ମାନେ ସହାୟତା ନେଇକିରା ଇଂରେଜ ମାନେ ଖୋର୍ଦ୍ଧା ଗଡ଼କେ ଢୁକିକିରା ଜୟୀ ରାଜଗୁରୁକେ ବନ୍ଦୀ କଲେ। ଇଟା ଆମେ ଏଖେନ୍ ମନ୍ଦିର ପାଖକେ ପହଞ୍ଚି ଗଲାନୁ। ଇଟା ସେ ବରୁଣେଇ ମନ୍ଦିରଟା ବରୁଣେଇ ଆଉ କରୁଣେଇ ମନ୍ଦିର। ଚାଲୁନ୍ ଯିମା, ଦେଖମା। ଇଟା ଏନେ ଆପଣକେ ଢୁକଲା ପରେ ଏନେ ଗୋଡ଼ ହାତ ଧୁଇ ଧୁଆ ହେବାର୍ ଲାଗି ଗୋଟେ ଟ୍ୟାପ୍ ଲାଗିଛେ। ଇନୁ ଆପଣମାନେ ଗୋଡ଼ ହାତ ଧୁଇକରା ଚଢ଼ବେ ଉପରଦି ମନ୍ଦିର ଆଡ଼େ। ଏରେ ଚଢ଼ଲା ପରେ ସାମ୍ନା ଆଡ଼େ ଏଇଟା ଗୋଟେ ଅରୁଣ ସ୍ତମ୍ଭ ଅଛି ବାଗିର୍ ଲାଗୁଛେ, କାଏଁ ଏଟା ଯେ। ତ ମନ୍ଦିର ଭିତରକେ ଢୁକବେ। ଏଟା ହେଲା ମା ବରୁଣେଇ ଆଉ କରୁଣେଇ। ମା ବରୁଣେଇ ଆଉ କରୁଣେଇ ହେଲେ ଦୁଇ ବହେନ୍, ଯେନ୍ଟା କି ଖୋର୍ଦ୍ଧା ଗଡ଼ର ରାଜାର ତାଙ୍କର ଇଷ୍ଟ ଦେବୀ। ଦେଖୁନ୍, ପିଠା ଖିରି ଲେଖା, ଯେନେ ମାନେ ମାଙ୍କର ନେ ଭୋଗ ଲାଗ୍ସି, ପିଠା ଆଉ ଖିରି ଭୋଗ ଲାଗ୍ସି। ଆରିକରା ଚାଲୁନ୍ ଦେଖମା କାଣା ଅଛି। ଏଟା ଗୋଟେ ଦେଖୁନ୍, ଏନେ ଗୋଟେ ହନୁମାନ ମନ୍ଦିର ଅଛି। ଏଟା ଗୋଟେ ଛୋଟିଆ ହନୁମାନ ମନ୍ଦିରଟେ। ଭିତରେ ବହୁତ ଗୁଡା ଛୋଟ ଛୋଟ ମନ୍ଦିର ବି ଅଛି। ଦେଖବାର୍ ଲାଗି ତ ନିହାତି ଭାବେ ଭଲ୍ ଜାଗା। ଏଟା ଗୋଟେ ଦେଖୁନ୍, ଛୋଟିଆ ଶିବ ମନ୍ଦିରଟେ। ଏଟା ହେଲା ଖୋର୍ଦ୍ଧା ରାଜା ଯିଏ ଥିଲେ, ମାନେ ତାଙ୍କର ପୂର୍ବପୁରୁଷନୁ ଯାହା ଥିଲେ, ତାଙ୍କର ବରୁଣେଇଟା ତାଙ୍କର ଇଷ୍ଟ ଦେବୀ, ଏନେ ଆସିକିରା ପୂଜାପୂଜି କରୁଥିଲେ ସେମାନେ, ତାଙ୍କର ଅଧିଷ୍ଠାତ୍ରୀ ଦେବୀ। ଏଟା ଦେଖୁନ୍, ଏଟା ସୀତା କୁଣ୍ଡ କହେସନ୍। ସୀତା କୁଣ୍ଡ, ଉପର ଆଡୁ ଯୋଉ ଝରଣା ପାନି ଆସିକିରା ଏନେ ଅଛି, ଏନେ ପଡୁଛି। ବିଶ୍ୱାସ କରାହେସି କି ଏନେ ମାନେ ରାମଙ୍କର ବନବାସ ଟାଇମ୍ ନେ ଏନକେ ଆସିଥିଲେ, ଆଉ ଏନେ ଗୁଟେ କୁଣ୍ଡ ନୁ ପାଏନ୍ ନଉଥିଲେ ସୀତା ଦେବୀ ବୋଲିକିରା ଲୋକ କଥା ଅଛେ। ଚାଲୁନ୍, ମନ୍ଦିର ବେଢା ବୁଲି ସାରିଲା ପରେ ଆଗଦି ଯିମା, ଦେଖମା। ସେ ସାଇଡ୍ ରେ ଗୁଟେ ଏଟା ଉପର ଦି ଯାଉଛନ୍ ପର୍ଯ୍ୟଟକ ମାନେ, ଉପର ଦି କାଣା ଅଛେ, ଚାଲୁନ୍ ଦେଖମା। ତ ବହୁତ ସିଢି ଅଛେ, ଯେନ୍ ଦି ଗଲେ ଖାଲି ସିଢି ଗୁରା ପଡୁଛେ। ଗୋଟେ କାଣା ଲେଖା ହେଇଛେ, "ଦୟାକରି ପାହାଡ଼ ଉପରକୁ ଚଢ଼ନ୍ତୁ ନାହିଁ, ସତର୍କ ରୁହନ୍ତୁ, ସୁରକ୍ଷିତ ରୁହନ୍ତୁ।" ମନା କରାହେଇଛେ ପାହାଡ଼ ଉପରକେ ଚଢ଼ବାର୍ ଲାଗି। ଫିର୍ ବି ଲୋକ୍ ଯେତେବେଲେ ଯାଉଛନ୍, ଆମେ ଦେଖମା ଉପରେ କାଣା ଅଛି। ପାହାଡ଼ ଉପରେ କିଛି ତ ଥିବା, ହେଥିର୍ଲାଗି ଲୋକ୍ ଦେଖବାର୍ ଲାଗି ଯାଉଛନ୍। ମୁଇଁ ଆପଣଙ୍କୁ କାଣା କହୁଥିଲି, ସେ ଜୟୀ ରାଜଗୁରୁକେ ସେ ଇଂରେଜ ମାନେ ଖୋର୍ଦ୍ଧା ଗଡ଼କେ ଢୁକିକିରା ମାନେ ବନ୍ଦୀ କରିନେଲେ। ଆଉ ତାଙ୍କୁ ବନ୍ଦୀ କଲା ପରେ ମୁକୁନ୍ଦ ଦେବକେ ବି ବନ୍ଦୀ କରଲେ। ଇଟା ଦେଖୁନ୍, ଇନ ଆମେ ପାହାଡ଼ ଉପରକେ ଯିବାର୍ ଲାଗି ମନା ବୋଲି କହୁଥିଲେ। ଇଟା ଇନ ଗୁଟେ ରାସ୍ତା ଅଛି, ପୁରା ଚଢ଼େନ୍ ରାସ୍ତା ଏ। ଗୋଡ଼ ଗୁଡ଼ା ସରଲା ବେଲେ ସିଧା ତଲେ ପଡ଼ବେ। ଚଢ଼ବାର୍ କେ ତ ମହା ମୁସ୍କିଲ ଲାଗୁଛେ। ଉପରକେ ଲୋକମାନେ ଯାଉଛନ୍, ଏଟା ଉତରୁଛନ୍ ଦୌଡ଼ି ଦୌଡ଼ି ଉପରୁ। ଇଟା ଦେଖୁନ୍, ତଲ୍ ଆଡ଼େ କେତେ ଗଡାଣିଆ ରାସ୍ତା। ଉପରକେ ଯିବାର୍ ଲାଗି ହେଲେ ଗ୍ଲୁକୋଜ ଫ୍ଲୁକୋଜ, ପାଏନ୍ ଫାଏନ୍ ଧରିକିରା ଯାଇକେ ପଡ଼ବା। ଆଉ ଦୁର୍ବଳିଆ ଲୋକ୍ ଯିବାଟା ତ ମହା ମୁସ୍କିଲ ଏ ଉପରକେ। ମୁଇଁ କାଣା କହୁଥିଲି, ଯେତେବେଲେ ତାପରେ ମୁକୁନ୍ଦ ଦେବକେ ବି ବନ୍ଦୀ କରଲେ, ତାଙ୍କୁ ନେଇଗଲେ ବାରବାଟୀ ଦୁର୍ଗ, ସେନେ ଏମାନଙ୍କୁ ବନ୍ଦୀ କରିକିରା ରଖଲେ। ତାରପରେ 1806 ମସିହାନେ ଜୟୀ ରାଜଗୁରୁକେ, ମାନେ ବାରବାଟୀ ଦୁର୍ଗନୁ ନେଇଗଲେ ମେଦିନୀପୁର। ମେଦିନୀପୁର ପାଖେ ଗୋଟେ ବାଘତୋଟା ନାଳ ବୋଲିକିରା ଅଛେ, ଗୋଟେ ନଲିଆଟେ ବାଘତୋଟା ନାଳ। ତାର ପାଖେ ଗୋଟେ ବରଗଛ ନେ ବାନ୍ଧିକିରା ଜିନ୍ତା ଅବସ୍ଥା ଥି ଇଂରେଜ ମାନେ ତାଙ୍କୁ ଦୁଇ ଫାଲ କରିକି ଚିରିଦେଲେ। ସେ ମରିଗଲେ ସିନା, କିନ୍ତୁ ତାରପରେ ଏଇନା ଆରମ୍ଭ ହେଲା ପାଇକ ବିଦ୍ରୋହ। ଇଟା ଦେଖୁନ୍, ଚଢ଼ି ଚଢ଼ି ଥକା ଲାଗଲାନ, ଲୋକ୍ ମାନେ ଚଢ଼ୁଛନ୍। ଯାହାର ପାହାଡ଼ ଚଢ଼ବାର ଅଭ୍ୟାସ ଅଛେ, ଆଗଦି କେତେଟା ପର୍ଯ୍ୟଟକ ଗିଟାର ଫିଟାର ନେଇକିରା ଯାଉଛନ୍, ଉପରେ ଗିଟାର ଫିଟାର ବଜାଏ ବାଗିର ଲାଗୁଛେ। ଏନକେ ବହୁତ ଲୋକ୍ ଆସୁଛନ୍ ଉପରକେ ଚଢ଼ାଚଢ଼ି କରବାର୍ ଲାଗି, ବୁଲାବୁଲି କରବାର୍ ଲାଗି। ଜାଗା ବହୁତ ବଢ଼ିଆ ହେଇଛେ। ଉପରକେ ଗଲେ ପରେ ପୁରା ଖୋର୍ଦ୍ଧା ସହର ଭଲ ଭାବେ ଦିଶସି ବୋଲିକିରା କହୁଛନ୍। ଚାଲୁନ୍ ଯିମା। ଆଉ ଗଲା ବେଲେ ମୁଇଁ ଆପଣଙ୍କୁ ଏଇ ଖୋର୍ଦ୍ଧା ଗଡ଼ ବିଷୟରେ କହୁଥିଲି ଯିବି। ତାରପରେ 1806 ମସିହାନେ ଯେତେବେଲେ ଜୟୀ ରାଜଗୁରୁକେ ଗଛେ ବାନ୍ଧିକିରି ଦୁଇ ଫାଲ କରିକି ଚିରି ଦେଲେ, ତାରପରେ ଆଉ ଇନେ ତ ରାଜା ନି, ମୁକୁନ୍ଦ ଦେବ ବି ବନ୍ଦୀ ଅବସ୍ଥାନେ ଅଛନ୍। ଇନେ ତ ଖୋର୍ଦ୍ଧା ଗଡ଼ନେ ଆଉ କେହି ରାଜା ନିନ। ଇଂରେଜ ମାନେ ତାକର ମନ ଇଚ୍ଛା ଇନେ କର୍ ମାନେ ବଢ଼େଇ ବସଲେ। ତାର ମାନେ ଦୁଇ ଗୁଣା, ତିନି ଗୁଣା, ଚାରି ଗୁଣା ଯେତେ ଟ୍ୟାକ୍ସ ଦଉଥିଲେ ପବ୍ଲିକ, ତାନୁ ଏତକା ବଢ଼େଇ ବସଲେ। ଇତିହାସ ନୁ ଯେନ୍ଟା ଜନା ପଡୁଛେ, 1806 ନୁ 1816 ଭିତରେ ଏମାନେ ଚାରି ଥର ଟ୍ୟାକ୍ସ ବଢ଼େଇଥିଲେ ଇଂରେଜ ମାନେ। ତାରପରେ ଆଉ ଗୁଟେ ଇନେ ଇଂରେଜ ମାନେ ଗୁଟେ ଆଇନ ଲାଗୁ କରିଥିଲେ, ସେ ଆଇନଟା ହେଲା ସୂର୍ଯ୍ୟାସ୍ତ ଆଇନ। ମାନେ ଆପଣଙ୍କୁ ଯଦି ଆଜ୍ ଟ୍ୟାକ୍ସ ଦେବାର ଅଛି, ଆଉ ଆପଣ ଯଦି ବେଲବୁଡ଼ା ତକ୍ କେ ଟ୍ୟାକ୍ସ ଦେଇ ନି ପାରଲେ, ତାହେଲେ ଆପଣଙ୍କର ଜମି, ଘର ବାଡ଼ି ସବୁ ନିଲାମ ହେଇଯିବା। ବୋଇଲେ ଏଥି ଖୋର୍ଦ୍ଧା ରାଜାର ଯେନ୍ ପାଇକ ମାନେ ଥିଲେ, ପାଇକ ବୋଇଲେ ମାନେ ଏମାନେ ଚାଷ ବି କରବେ ଆଉ ଦରକାର ଟାଇମ୍ ନେ ରାଜାର ମାନେ ରାଜା ନିକେ ଆସବେ ଯୁଦ୍ଧ କରବାର ଲାଗି, ମାନେ ସୈନିକ ମାନେ ବି କୃଷକ ମାନେ ବି ଆନ୍, ସେମାନଙ୍କୁ ପାଇକ କୁହାଯାଉଥିଲା, ପାଇକ ସୈନିକ। ବୋଇଲେ ଏମାନଙ୍କୁ ସବୁ ଜାଗିରି ଜମି ଦେଇଥିଲା ରାଜା, ଚାଷ କରବ ବୋଲିକିରା। ସେ ଚାଷ ଜମି ସବୁ ଏମାନେ ଟ୍ୟାକ୍ସ ନି ଭରିକିରା ଇଂରେଜ ସରକାର ଛଡ଼େଇ ନେଇଗଲା। ତାରପରେ ଇନର ଯେନ୍ ଥିଲେ ସେନାପତି ବକ୍ସି ଜଗବନ୍ଧୁ, ବକ୍ସି ଜଗବନ୍ଧୁଙ୍କର ବି ତାଙ୍କୁ ସେନାପତି ପଦ ନୁ ହଟେଇ ଦେଇକିରା ତାଙ୍କର ସବୁ ଜମି ବାଡ଼ି ଇଏ ସେ ସବୁ ନେଇଗଲେ ଇଂରେଜ ମାନେ। ସବୁ ଯାହା ସିଜ୍ କଲା ପରେ ଯାଇକିରା କଲିକତା ନେ ନିଲାମ କରିଦଉଥିଲେ ସେମାନେ। ଏଥି ଯାହା ପାଇକ ସୈନ୍ୟ ଅଛନ୍ ସବୁ ମାନେ ଇ ଅବସ୍ଥା ଦେଖିକିରା ସବୁ ରାଗିଗଲେ ଆଉ ତାରପରେ 1817 ମସିହା ନେ ପାଇକ ବିଦ୍ରୋହ ଆରମ୍ଭ ହେଲା। ଆଉ ଇଥିର୍ ଲିଡରସିପ ନେଇଥିଲେ ବକ୍ସି ଜଗବନ୍ଧୁ। ଆଉ ତାଙ୍କର ସାଙ୍ଗେ ବି ଆଉ ବହୁତ ମାନେ ଗଡ଼ ମାନଙ୍କର ନେତା ମାନେ ଥିଲେ, ଯେନ୍ତା କି ତାପଙ୍ଗ ଦଳ ବେହେରା, କୃତ୍ତିବାସ ପାଟ୍ଟଶାଣୀ, ଦାରୁଠେଙ୍ଗ ନେତା ପିଣ୍ଡିକି ବାହୁବଳେନ୍ଦ୍ର, ଭ୍ରମରବର ରାଉତରାୟ, ମାନେ ବହୁତ ମାନେ ସ୍ୱାଧୀନତା ସଂଗ୍ରାମୀ ମାନେ ଥିଲେ। ସେଟା 1857 ମସିହା ନେ ଯେନ୍ ସିପାହୀ ବିଦ୍ରୋହ ହେଇଥିଲା, ସିପାହୀ ବିଦ୍ରୋହର 40 ବରଷର ଆଘନୁ ଓଡ଼ିଶା ନେ ମାନେ ପାଇକ ବିଦ୍ରୋହଟା ଆରମ୍ଭ ହେଇଥିଲା। ମାନେ ଦେଖବାର୍ କେ ଗଲେ ଭାରତର ସ୍ୱାଧୀନତା ସଂଗ୍ରାମର ଇଟା ପହିଲା ଆନ୍ଦୋଳନ ଏ। କିନ୍ତୁ ଏଖନ ତକ୍ ତାକେ ମାନ୍ୟତା ନୁହେଁ ମିଲେ। ଦେଖନ୍ତୁ, ଉପର ଆଡ଼େ ଇଟା ଆମେ ଏତେ ଦୂର ଆସଲା ପରେ ପୁରା ଥକି ଥୁକା ଗଲୁନ। ଆଉ ଟିକେ ବାଟ ଅଛି ବାଗିର ଲାଗୁଛି। ଯାଉଛନ୍ ତ ଟୁରିଷ୍ଟ ମାନେ ଚାଲି ଚାଲି କାଥିକେ ଧରି ଧରି। ଇଟା ପୁରା କେନ୍ ଇଞ୍ଜିନିୟର ବନାଲା ଏଇ ରାସ୍ତାଟା ଯେ ପୁରା ତାର ମାନେ କହି ନି ହେ। ଚଢ଼ବାଟା ମହା ମୁସ୍କିଲ ହେ। ପୁରା ମାନେ 120 ଡିଗ୍ରୀ ରାସ୍ତା ଅଛେ। ଉପରକେ ଗଲେ ଚର୍ବି ଚୁର୍ବା ଯଦି ବଢ଼ିଥିବା ହେଲେ ଚର୍ବି ଚୁର୍ବା ପୁରା କମିଯିବା। ନେ ଦେଖୁନ୍, ଆମେ ପୁରା ଉପର ତକ୍କେ ପହଞ୍ଚି ପଲେଇ ଆଇଲୁନ। ଆଉ ଉପରେ ଟୁରିଷ୍ଟ ମାନେ ବସିଛନ୍, ଉପରକେ ଆସିକିରି ପ୍ରକୃତିର ମଜା ନଉଛନ୍। ମାନେ ଶୁନବାର୍ କେ ମିଲିଛେ, ଏଇ ଯେନ୍ ବରୁଣେଇ କରୁଣେଇ, ଯେନ୍ ଇଷ୍ଟ ଦେବୀ ଅଛେ, ଥିଲେ ରାଜାର, ଯେନ୍କେ ଏନେ ପ୍ରତିଷ୍ଠା କରିଥିଲେ 1500 ଖ୍ରୀଷ୍ଟାବ୍ଦ ନେ ଭୋଇ ବଂଶର ରାଜା। ଏଟା ଦେଖୁନ୍, ଟୁରିଷ୍ଟ ମାନେ ଥକି ଯାଇକିରା ଛାଇ ତଲେ ବସିଛନ୍। ଖରା ହଉଛେ ଉପରକେ ଆଇଲା ପରେ, ଆଉ କାଁ ଦଶହରା ମାସ ଟାଇମ୍ ଏ, ଆଉ ଉପରେ ଗଛ ଲତା ବହୁତ ଗୁଡ଼ା ହେଇଯାଇଛେ, ନା କିଛି ଖାସ୍ ନି ନ ଦେଖବାର୍ ଲାଗି ଉପରକେ ଆସଲେ। ମୁଁ ଭାବିଲି କିଛି ସେଲ୍ଫି। ଯେତେବେଲେ ଲୋକ୍ ସବୁ ଚଢୁଛନ୍ ଉପରକେ, ଆମେ ବି ଚଢଲୁ। ଆଉ କାଣା ଦେଖମା, ଆଗଦି ଯିବାରଟା ଇ ଲଟା ଭିତରେ ମୁସ୍କିଲ ଏ। ଚାଲୁନ୍, ଫେର୍ ଘୁଚି ପଲାମା। ସେଟା ଦେଖୁନ୍। ଛିଡ଼ା ହବା କଣ ଅଛି, ଚାଲ ସେ ଛାଇ। ଖୋର୍ଦ୍ଧା ସହରଟା ଦେଖାଯାଉଛେ ଏଇ ଉପରୁ। ପାଖକେ ଟିକେ ଯାଇକିରା ଭଲ୍ ଭାବେ ଦେଖମା। ଲଟାତେ ଟିକେ ଆଗକେ ଯିବାର୍ କେ ଡର ଲାଗୁଛେ, ବେଲେ କାଁ କାଣା ଥିବା କେଁ ବୋଲିକିରା। ଦେଖୁନ୍, ଖୋର୍ଦ୍ଧା ସହରଟା ପୁରା ଦେଖାଯାଉଛି ପୁରା, ମାନେ ଟୋଟାଲ ଖୋର୍ଦ୍ଧା ସହର ଦେଖାଯାଉଛି ବରୁଣେଇ ପାହାଡ଼ ଉପରୁ। ଆପଣମାନେ ବି ଯେବେ ଆସବେ ଉପରକେ ଚଢ଼ବାର୍ କେ ନାଇଁ ଭୁଲବେ, ନିହାତି ଭାବେ ଦେଖବେ ଚଢ଼ିକିରା। ଆଉ ଉପରେ ବେଶୀ ବେଲ୍ ରହିନି ହେ, ଶୋଷ ଲାଗଲାନ, ପାଏନ୍ ପୁନା ବି ଧରିକିରା ଆସବାର୍ କଥା, ନି ଆସି। ଟିକେ ଦେଖିଦଉନ୍। 1501 ଖ୍ରୀଷ୍ଟାବ୍ଦ ନେ ଯେତେବେଲେ ଇ ମନ୍ଦିରର ସ୍ଥାପନା ହେଲା, ଇନେ ଭୋଇ ବଂଶ ରାଜତ୍ୱ କରୁଥିଲେ ଖୋର୍ଦ୍ଧାଗଡ଼ ନେ। ତାପରେ ଇ ଜାଗାକେ ଇଂରେଜ ମାନଙ୍କର ଆଘନୁ ବି ବହୁତ ଆକ୍ରମଣ ହେଇଛେ, ମରାଠା ମାନଙ୍କର, ମୋଗଲ ମାନଙ୍କର, ସମସ୍ତଙ୍କର ଆକ୍ରମଣ ହେଇଛେ। କିନ୍ତୁ ଖୋର୍ଦ୍ଧା ଗଡ଼କେ ଜିତବାର୍ ଲାଗି ହେଲେ ଇନେ ଗୁଟେ କହବାର୍ କାହାନୀ ଅଛେ, ମାନେ ଶୁନବାର୍ କେ ମିଲିଛେ ଯେନ୍ଟା, ଖୋର୍ଦ୍ଧା ଗଡ଼କେ ଜିତବାର୍ ଲାଗି ହେଲେ ପହେଲେ ମା ବରୁଣେଇ କରୁଣେଇକେ ଶାନ୍ତ କରିକେ ପଡ଼ବା, ବଲି ଦେଇକରା ଏନେ। ଆଉ ମୋଗଲ ମାନେ ହଉନ୍ କି ମରାଠା ମାନେ ହଉନ୍ କି ଇଂରେଜ ମାନେ ହଉନ୍, ଖୋର୍ଦ୍ଧା ଗଡ଼କେ ଜିତବାର୍ ଲାଗି ବହୁତ କସରତ କରିକେ ପଡ଼ିଥିଲା ତାଙ୍କୁ। ଫାଷ୍ଟ ନେ ଆସିକିରା ବରୁଣେଇ କରୁଣେଇ ନେ ବଲି ଦେଲା ପରେ, ମା ଶାନ୍ତ ହେଲା ପରେ ଯାଇକରା ଖୋର୍ଦ୍ଧା ଗଡ଼କେ ଜିତି ପାରୁଥିଲେ। ନାଇଁ ହେଲେ ଖୋର୍ଦ୍ଧା ଗଡ଼ ଜିତବାରଟା ବହୁତ ମୁସ୍କିଲ ଥିଲା ସେମାନଙ୍କର ଲାଗି। ଆଉ ଦେଖୁନ୍, ଇଟା ତଲକେ ଘିଚିଲା ଲେଖେ ଲାଗୁଛେ ପୁରା ଉତୁରଲା ବେଲେ, ଘିଚି ନଉଛେ ତଲକେ। ଦେଖିକିରା ଧ୍ୟାନ ସେ ଉତୁରବେ। ଲୋକମାନେ ଅଧା ଅଧା ବାଟେ ଚଢ଼ିକିରା ବସିଛନ୍, ଥକିକିରା ରେଷ୍ଟ ନଉଛନ୍। ଇଟା ଗୁଟେ ଦେଖୁନ୍, ଜଣେ ଭାଇ ଚଢ଼ି ନି ପାରବାର୍, ଆଉ ଜଣେ ତାହାକୁ ଘିଚତେଲ୍ ଘିଚତେଲ୍ ନଉଛେ। ମାନେ ଏତେ ଚଢ଼ାଣିଆ ଅଛେ, ପୁରା 120 ଡିଗ୍ରୀ। ଉତୁରଲା ବେଲେ ତ ଭାରି ଅସୁବିଧା। ତଲକେ ଉତୁରଲା ପରେ ଆମେ ଏଟା ଯାଉଛୁଁ। କହେବାର୍ ମାନେ, ଯେନ୍ ମାନେ ଗଡ଼ ବିଷୟରେ ଆମେ କଥା ହଉଥିଲା, ଖୋର୍ଦ୍ଧା ଗଡ଼ ବିଷୟରେ, ଏନୁ ବାହାରଲା ପରେ ଆମେ ସେ ଗଡ଼ ନିକେ ଟିକେ ଯିମା, ଦେଖମା ଖୋର୍ଦ୍ଧା ଗଡ଼ଟା, ଯେନ୍ଟା କି ଇଂରେଜ ମାନକେ ଜିତବାର୍ ଲାଗି ବହୁତ ଅସୁବିଧା ହେଇଥିଲା, ମୋଗଲ ମାନକେ ବି ଆଉ ମରାଠା ମାନକେ ବି। ସେନେ ଏଖେନ୍ ତ କେହି ନାଇଁନ, 1806 ପରେ ଆଉ ଖୋର୍ଦ୍ଧା ଗଡ଼ର ରାଜା ଆଉ କେହି ନି ଥାଇ। ଚାଲୁନ୍ ତାହେଲେ ତଲକେ ଯିମା, ଦେଖମା। ତାରପରେ ଆମେ ଏଖେନ୍ ପହଞ୍ଚି ଯାଇଛୁଁ ସେ ଖୋର୍ଦ୍ଧା ଗଡ଼ର ରାଜବାଟୀ ନିକେ। ଇଟା ସେ ଖୋର୍ଦ୍ଧା ଗଡ଼ର ରାଜବାଟୀ ଥିଲା। ରାଜବାଟୀଟା ପୁରା ବହୁତ ଜରାଜୀର୍ଣ୍ଣ ଅବସ୍ଥାନେ ଅଛେ। ଗୁଟେ ଗେଟ୍ ଅଛେ ଭିତରକେ ଯିବାର ଲାଗି। ଚାଲୁନ୍ ଯିମା, ଦେଖମା କାଣା କାଣା ଅଛେ ସେ ଭିତରେ ରାଜବାଟୀର। ଗେଟ୍ ଖୋଲା ଅଛି କି? ଅଛି। ଦେଖୁନ୍ ଭିତରେ ଏଇଟା ଏଣ୍ଟ୍ରାନ୍ସ ଥିଲା ଏ ରାଜବାଟୀର, ମାନେ ପ୍ରବେଶ ଦ୍ୱାର। ରାଜବାଟୀ କିଛି ନ, ଗଡ଼ ନେ କିଛି ନ, ସବୁ ଭାଙ୍ଗି ଭୁଙ୍ଗା ଯାଇଛେ। ସାମ୍ନାରେ ଗୋଟେ ବାଉଣ୍ଡ୍ରି ଟାଇପର ଅଛେ, ବାହାରକେ ଯିବାର ଲାଗି ଗେଟ୍ ଅଛେ। ଆଉ ଭିତରଟା ପୁରା ଲଟା ହେଇଯାଇଛେ। କାଁ ଯେ ବୁଲାବି ଆପଣଙ୍କୁ କହୁନ୍, କିଛି ଦିଶବାର ନି। ବଙ୍ଗଲା ମାନେ ପୁରା ଭଗ୍ନ ଅବସ୍ଥାନେ ଅଛେ। ଚାଲୁନ୍ ଯିମା। ନାଇଁ ତ ଆଉ କିଛି ନିନ ଦେଖବାର୍ ଲାଗି, ଖାଲି ଲଟା ଅଛେ, ଲଟା ସବୁ ଢାପି ଦେଇଛେ ଇଏ ଗୁଡାକ। ଇଟା ଥିଲା ସେ ଖୋର୍ଦ୍ଧା ରାଜାଙ୍କର ଗଡ଼, ଖୋର୍ଦ୍ଧା ଗଡ଼, ଯେନ୍କି ଇଂରେଜ ମାନେ ଜିତି ନି ପାରୁଥିଲେ। ତାରପରେ ଚାଲୁନ୍ ଯିମା ପଲାମା। ହଁ, ଏଟା ମାନେ ରାସ୍ତାନେ ଯାଉଥିଲା ସମୟନେ ଗୁଟେ ଜାଗାକେ ଦେଖିକରି ମୁଇଁ ଅଟକି ଗଲି। ଇନେ ସେ ଆମର ଯେନ୍ ପାଇକ ବିଦ୍ରୋହ ନି ହେଇଥିଲା, ପାଇକ ବିଦ୍ରୋହର ମୁଖ୍ୟ ପାଞ୍ଚଟା ସ୍ୱାଧୀନତା ସଂଗ୍ରାମୀ ଯେନ୍ ଆମର ଥିଲେ, ତାଙ୍କର ଷ୍ଟାଚୁ ମାନେ ଅଛେ। ପଞ୍ଚସଖା କହେସନ୍, ପଞ୍ଚସଖା ଷ୍ଟାଚୁ। ଇ ଖୋର୍ଦ୍ଧା ଗଡ଼ ନେ ଜାଗାଟା ଅଛେ। ପାଞ୍ଚ ଜଣଙ୍କର ଲାଗି ଷ୍ଟାଚୁ ବନା ହେଇଛେ। ମଝିନେ ବକ୍ସି ଜଗବନ୍ଧୁ, ତାଙ୍କର ରାଇଟ ସାଇଡ ଆଡେ ଜୟୀ ରାଜଗୁରୁ, ତାଙ୍କର ରାଇଟ ଆଡେ ଅଛନ୍ ପିନ୍ଧିକି ବାହୁ ବଳେନ୍ଦ୍ର, ତାପରେ ବକ୍ସି ଜଗବନ୍ଧୁର ଲେଫ୍ଟ ସାଇଡ ଆଡେ ଅଛନ୍ ମାଧବ ଚନ୍ଦ୍ର ରାଉତରାୟ, ତାଙ୍କର ଲେଫ୍ଟ ସାଇଡ ରେ ଅଛନ୍ କୃତ୍ତିବାସ ପାଟ୍ଟଶାଣୀ। ଯାହା ହଉ, ସେମାନଙ୍କ ସ୍ମୃତିରେ ଗୋଟେ ମାନେ ପଞ୍ଚସଖା ଷ୍ଟାଚୁ ବନା ହେଇଛେ, ସେଟା ବହୁତ ବଢିଆ କଥା। ଆଉ ଇ ପାଇକ ବିଦ୍ରୋହଟା ଆମର ଓଡ଼ିଶାର ନୁହେଁ, ପୁରା ଭାରତର ପ୍ରଥମ ସ୍ୱାଧୀନତା ଆନ୍ଦୋଳନ ଥିଲା। ସେଥିରେ ମାନ୍ୟତା ଲାଗି ତ ଦିଆ ହେଇଛେ, କିନ୍ତୁ ଏଖନ ତକ୍ ସେ ମାନ୍ୟତା ମିଲି ନାଇଁ ପାରେ। ସିପାହୀ ବିଦ୍ରୋହର 40 ବରଷ ଆଘନୁ ପାଇକ ବିଦ୍ରୋହ ଓଡ଼ିଶାରେ ହେଇଥିଲା, ମାନେ ସ୍ୱାଧୀନତା ସଂଗ୍ରାମ ଲାଗି ନିଆଁ ଏନେ ଜଲି ସାରିଥିଲା ସେ ଟାଇମରେ। ଭାଇମାନେ, ଭିଡିଓ କେନ୍ତା ଲାଗଲା ନିହାତି ଭାବେ କମେଣ୍ଟ କରିକି ବତାବେ। ମୋର୍ ଚ୍ୟାନେଲ କେ ଲାଇକ୍, ସେୟାର ଆଉ ସବସ୍କ୍ରାଇବ କରବେ। ଫିର୍ ଦେଖା ହେବା ନୂଆ ଭିଡିଓ ଥି। ସେତେବେଲେ ତକ୍ ଜୟ ହିନ୍ଦ, ଜୟ ଭାରତ।